ବର୍ଷାରେ ବେହାଲ ମୁମ୍ବାଇ ମହାନଗରୀ। ଗତ ଦୁଇ ଦିନ ଧରି ପ୍ରବଳ ବର୍ଷା ଯୋଗୁଁ ମୁମ୍ବାଇରେ ସ୍ଥିତି ବେହାଲ। ରାସ୍ତାକୁ ଆସିଲା ଡ୍ରେନ୍ ପାଣି, ଲୋକଙ୍କ ଘରେ ବି ପଶିଲା ମଇଳା ପାଣି। ଗତ ରାତିରୁ ମୁମ୍ବାଇରେ ପ୍ରବଳ ବର୍ଷା ହେତୁ ଅନେକ ତଳିଆ ଅଞ୍ଚଳରେ କୃତ୍ରିମ ବନ୍ୟା ପରିସ୍ଥିତି ସୃଷ୍ଟି ହୋଇଛି। ଅନେକ ଜାଗାରେ 2 ଫୁଟ ପର୍ଯ୍ୟନ୍ତ ପାଣି ଦେଖିବାକୁ ମିଳିଛି। ଏହା ବ୍ୟତୀତ ହିନ୍ମାତା, ସିଓନ, ମାତୁଙ୍ଗା ଏବଂ ଖାର୍ ମେଟ୍ରୋରେ ଜଳ ଅଧିକ ମାତ୍ରାରେ ଦେଖିବାକୁ ମିଳିଛି। ମୁମ୍ବାଇ ମ୍ୟୁନିସିପାଲିଟି କର୍ପୋରେସନ ଅନୁଯାୟୀ ମୁମ୍ବାଇ ସହରରେ ଗତ 10 ଘଣ୍ଟା ମଧ୍ୟରେ 230 ମିଲିମିଟରରୁ ଅଧିକ ବର୍ଷା ହୋଇଛି। ଆରବ ସାଗରରେ ସକ୍ରିୟ ମୌସୁମୀ ବାୟୁ ହେତୁ ମୁମ୍ବାଇରେ ଆଗକୁ ମଧ୍ୟ ପ୍ରବଳ ବର୍ଷା ସମ୍ଭାବନା ରହିଛି। ଏଥିପାଇଁ ସମୁଦ୍ର ଅଶାନ୍ତ ରହିବା ସହ ମୁମ୍ବାଇ ମେରାଇନ୍ ବିଚ୍ରେ ଉଚ୍ଚ ଜୁଆର ମଧ୍ୟ ଦେଖିବାକୁ ମିଳିଛି। बॉम्बे सेंटर, बॉम्बे सेंटर तो अभी यहाँ से, अभी यहाँ से देख रहा हूँ पूरा पानी पानी भरा हुआ है। हाँ, और ब्रिज जाने भी बंद है उस तरफ। हाँ, ब्रिज तो सब बंद करके रखे। हाँ, ना गोंडी छिड़ा नगर से लेके यहाँ तक ब्रिज बंद है। तो ये कौन सी जगह है? ये साइन है, साइन किंग सर्कल। ये साइन कहाँ, किंग सर्कल है बाजू में, साइन हॉस्पिटल। क्या करेंगे, पानी भरा हुआ है पूरा। अभी देखते हैं कोई ना कोई रास्ता निकालते हैं। मैं पिछले 1.5 से 2 घंटे से यहाँ पे खड़ा हूँ। पानी कम हो ही नहीं रहा, फुल बारिश है। दूसरा रूट जाने के लिए मटुंगा सर्कल आएगा, लेकिन वहाँ पे भी आगे जो परेल पे इससे ज्यादा पानी है। प्रबल वर्षा हेतु मुंबई रो समस्त लाइन रे रेल चलाचल बंद हो जाई छी। मुंबई रो 8 टी रूट रे बस मार्ग परिवर्तन करा जाई छी एवं सेमानंकु अन्य रूट रो चलाइबा पाई व्यवस्था करा जाई छी। प्रबल वर्षा हेबार पूर्वानुमान को दृष्टि रखी बीएमसी आज समस्त कार्यालय एवं ଅନ୍ୟାନ୍ୟ ପ୍ରତିଷ୍ଠାନକୁ ବନ୍ଦ କରିବାକୁ କହିଛି। ଆସନ୍ତା 2 ଦିନ ମଧ୍ୟରେ ମହାନଗର ତଥା ମହାରାଷ୍ଟ୍ରର ଅନ୍ୟାନ୍ୟ ଅଞ୍ଚଳରେ ବର୍ଷାର ତୀବ୍ରତା ବୃଦ୍ଧି ପାଇବ ବୋଲି ପାଣିପାଗ ବିଭାଗ ପୂର୍ବାନୁମାନ କରିଛି। ଅଗଷ୍ଟ 3, 4 ଏବଂ 5 ତାରିଖରେ ମୁମ୍ବାଇ ଏବଂ ଏହାର ଆଖପାଖ ଅଞ୍ଚଳରେ ପ୍ରବଳ ବର୍ଷା ହେବାର ସତର୍କ ସୂଚନା ଜାରି କରିଥିଲା ପାଣିପାଗ ବିଭାଗ। ଏଥିପାଇଁ ସମୁଦ୍ର ଚାରିପାଖରେ ରହୁଥିବା ଲୋକମାନଙ୍କୁ ଘରୁ ବାହାରକୁ ନ ଯିବାକୁ ପରାମର୍ଶ ଦିଆଯାଇଛି। ବ୍ୟୁରୋ ରିପୋର୍ଟ, ଦ ଅର୍ଗସ୍ ଡଟ୍ ଇନ୍।